ຜົມເຫັນພວກເຈົ້ານາຍໄທນະ ໄປເອົາໃຈລາວແດງ ມັນຕາຍ ກໍຂອງເທົ່ານີ້ຢູ່ດອກໄປຫັ້ນນະ ແຕ່ໄປໃຫ້ຄວາມເຄົາລົບເກີນໄປນະ ໃຫ້ລະດັບໄຫນລະ ຄວນຈະໄປ? ເຂົາເປັນຜະເດັດການ ເຂົາທຳລາຍຄົນລາວເອງ. ຖ້າເຮົາຮູ້ແຫຼະ ເຮົາຄືມາຖື ຄືໃຫ້ຄວາມສຳຄັນມັນແທ້ລະ? ບາງຄົນວ່າໄທກໍຊ່ອຍເດ້ສ້າງຂົວ ສ້າງຂົວຂ້ອຍກໍບໍ່ໄດ້ປະໂຫຍດອີ່ຫຍັງໃດ ມີແຕ່ເຈົ້າໄດ້ ເຈົ້າໄປຂົນຊັບພະຍາກອນເຂົ້າມາ ທຸກຢ່າງເຈົ້າເອົາເບິດ ເກັບທຸກເມັດ ເອົາທຸກຢ່າງທີ່ເຈົ້າເອົາໄດ້ ເຫັນບໍ່ລະ? ມັນກໍເອົາລັດເອົາປຽບແຫຼະ ມັນກໍຢ່ຳຢີແຫຼະອັນນີ້ນະ. ຖ້າມັນຄຸນນະພາບ ສົມມຸດວ່າລາຄາຄວນຈະໄດ້ ຄວນຈະເທົ່າກັນ ໄມ່ໄດ້ເອົາປຽບນີ້ ມັນກໍຊິດີຂຶ້ນ. ຕາຕະລາຕອບເດີ ລຸງແຍ່ໃຫ້ຕາຕະລາຕອບ. ຟັງເດີພີ່ນ້ອງເຮົາ ໃນນີ້ລະ ຟັງຕາຕະລາຕອບ ມີເຫດຜົນບໍ່? ລາວຕອບ ເພາະລາວກໍເປັນຄົນຊາດນິຍົມຢູ່ດອກ. ປະເທດໄທມັນມີຫຼາຍກຸ່ມກ້ອນ ມີວາລະການຂຶ້ນມາຂອງອຳນາດຈີນ ຂອງອຳນາດ ມັນໄມ່ໃຊ່ບຸກຄົນຄົນດຽວຖືອຳນາດ. ຄະນະລັດຖະບານໄດ້ຂຶ້ນ ກໍປ່ຽນນະໂຍບາຍ ປ່ຽນປານໃດກໍຍັງຄືເກົ່າ ຍັງເອົາປຽບຄືເກົ່າ. ເພາະວ່າຄົນໄທໄມ່ໄດ້ໃຫ້ຄວາມສຳຄັນທີ່ລຸງພູດນີ້. ຖ້າພັກການເມືອງອຳນາດໄຫນກໍແລ້ວແຕ່ ລຸງພູດນີ້ໄມ່ໄດ້ໃຊ້ພູດໃດພັກໃດພັກໜຶ່ງນະ. ອຳນາດສູງສຸດຂອງລັດຖະບານ ອຳນາດບໍລິຫານແຕ່ລະລຸ້ນແຕ່ລະສະໄໝຂຶ້ນມານີ້ນະ ຈະເປັນພັກປະຊາທິ ພຸດຈະພູດພັກການເມືອງເລີຍນະ ພັກປະຊາທິປັດບໍ ພັກຂຽວ ພັກສົ້ມ ພັກອະໄລກໍຢ່າ ຖ້າມີນະໂຍບາຍທີ່ເປັນທຳນະ ກັບເພື່ອນບ້ານ ກັບຄົນທີ່ຕໍ່ສູ້ປະຊາທິປະໄຕ ທີ່ຕົນເອງກໍສູ້ໂຊກໂຊນມາເພື່ອປະຊາທິປະໄຕ ໄມ່ເຄີຍລົນນະລົງເພື່ອໃຫ້ມີປະຊາທິປະໄຕໃນປະເທດເພື່ອນບ້ານເລີຍ. ອາເມລິການີ້ເຂົາທຳນະ ເຂົາລົນນະລົງໃຫ້ເປັນປະຊາທິປະໄຕ ປະເທດໃດກໍແລ້ວແຕ່ ຈະເປັນເວເນຊູເອລາ ຈະເປັນຄິວບາ ຈະເປັນປະເທດໄຫນກໍຕາມ ເຂົາແຊກແຊງໝົດ ເຂົາຕໍ່ວ່າຕໍ່ຂານໝົດ. ຖ້າໄມ່ຖືກເງື່ອນໄຂກໍລົງໂທດທາງການຄ້າ ທາງສິນຄ້າ ທາງການສຳພັນ ທາງການທູດ ທາງການຄ້າດ້ວຍ. ເຫັນໄໝ? ແລ້ວອາເມລິກາໄມ່ດີເຫຼີ? ດີ. ເຂົາທຳດີ ແຕ່ເຈົ້າມອງວ່າເຂົາບໍ່ດີ ໄປເປັນລຸກລານໝູ່ ມັນບໍ່ແມ່ນລຸກລານເດ້ອັນນັ້ນເດ້. ເຫັນບໍ່? ຄືປະເທດອີຣານນີ້ນະ ຂ້າຄົນເປັນສີ່ຫ້າໝື່ນຄົນ ອາເມລິກາເຂົາກໍເຫັນວ່າມັນບໍ່ຖືກ ເຂົາຈັ່ງໄປແຊກແຊງ ເຂົາຈັ່ງລົງມືນະ. ທີ່ຈິງແລ້ວເຂົາບໍ່ໄດ້ຢາກໄປເດ້ນະ ໂດນັລ ທຣຳບໍ່ໄດ້ຢາກໄປເດ້ ແຕ່ວ່າຄົນອີຣານຮຽກຮ້ອງ ຄົນອີຣານໃນອາເມລິການີ້ຫຼາຍລ້ານຄົນ ຮຽກຮ້ອງໃຫ້ໄປຈັດການກັບຜູ້ນຳຜະເດັດການອີຣານເດ້. ນີ້ ກໍນັ້ນແຫຼະ ລຸງຈະພູດວິບູນ ພູດໃຫ້ຄົນໄທເຂົ້າໃຈເລື່ອງ ເຂົ້າໃຈອິລິຍາບົດ ອາຣຳພະບົດ ເຂົ້າໃຈບົດບາດທາງປະຊາທິປະໄຕ. ໄມ່ໃຊ່ໂຈມຕີປະເທດໄທນະ ໄມ່ໃຊ່ນະ. ລຸງສະທ້ອນມຸມມອງໃຫ້ເຫັນວ່າ ຖ້າຢູ່ຂ້າງບ້ານເປັນໂຈນນະ ອ້ອມບ້ານເຈົ້າເປັນໂຈນໝົດນະ ເຈົ້າຊິເປັນປະຊາທິປະໄຕໄດ້ຈັ່ງໃດ? ມີແຕ່ໂຈນອ້ອມຂ້າງ ໃນຊຸມຊົນຂອງເຈົ້າເປັນໂຈນກັນໝົດ ແລ້ວເຈົ້າກໍເຫັນຕົວຢ່າງຕົວນັ້ນ ກໍຢາກເປັນໂຈນຕິເຈົ້າ. ການຄົບຄ້າສະມາຄົມ ຄົບຄ້າມິນອອງລາຍ ຄົບຄ້າທອງລຸນ ຄົບຄ້າສອນໄຊ ແລ້ວຈະບອກວ່າເຈົ້າເປັນປະຊາທິປະໄຕ ມັນຫ່າງໄກນະ. ແຕ່ຝ່າຍປະຊາທິປະໄຕເຂົາກໍຄົບຄ້າຝ່າຍປະຊາທິປະໄຕ ເຫັນບໍ່ ຢູໂຣບເຂົາ ຄົນໃດບໍ່ໄດ້ປະຊາທິປະໄຕ ບໍ່ໄດ້ເຂົ້າກຸ່ມເຂົາເຮັດ. ຢ່າໃຫ້ລຸງສອນນະເລື່ອງຂໍ້ນີ້ນະ. ແລະຢູໂຣບເຂົາເປັນປະຊາທິປະໄຕ ເຂົາກໍເລືອກຄົບຄ້າສະມາຄົມກັບຄົນທີ່ເປັນປະຊາທິປະໄຕ. ແມ້ແຕ່ເຂົ້າໄປໃນກຸ່ມ ເຫັນບໍ່ ປະເທດຮັງກາຣີຕອນໜຶ່ງນະ ເຂົ້າໄປຢູ່ໃນກຸ່ມຂອງຢູໂຣບແລ້ວນະ ເຂົາຍັງຄັດຄ້ານ ເຂົາຍັງຕໍ່ວ່າຕໍ່ຂານ ຊື່ບັກອອກບ້ານ ເຫັນບໍ່ລະ? ບັກອອກບ້ານມັນຄັດຄ້ານໝູ່ເບິດທຸກອັນທຸກແນວ. ກຸ່ມຢູໂຣບເຂົາບໍ່ເອົາ, ເຂົາເອົາແຕ່ກຸ່ມເປັນປະຊາທິປະໄຕທີ່ໂປຣປະຊາທິປະໄຕ, ໂປຣປະຊາຊົນໃດ໋. ນີ້ ອັນທີ່ພູດນີ້ນະ ທີ່ຄົນໄທໄມ່ໄດ້ເຫັນໃນມຸມນີ້ນະ ແມ້ແຕ່ຄົນທຳມະດາກໍຍັງໄມ່ໄດ້ເຫັນ ໄມ່ໄດ້ເຂົ້າໃຈ ວ່າທຳໄມຄົນລາວລຸກຂຶ້ນໄມ່ໄດ້? ທຳໄມລາວລຸກຂຶ້ນໄມ່ໄດ້? ເອົາ ລຸກຂຶ້ນໄດ້ແນວໃດລະ? ປະຕູເຈົ້າປິດໄວ້ເບິດ, ເຈົ້າປິດປະຕູ ບ່ອນຫາຍໃຈກໍບໍ່ໄດ້. ວ່າເຈົ້າວ່າປະເທດໄທບໍ່ແຊກແຊງປະເທດນັ້ນ. ອ້າວ ຕອນໜຶ່ງຄືປະກອບອາວຸດໃຫ້ຊັ້ນ. ປະເທດໄທໄມ່ໄດ້ແຊກແຊງປະເທດຂະເໝນນະ, ປະກອບອາວຸດໃຫ້ຂະເໝນແດງເດ້ຊັ້ນ, ເອົາອາວຸດມາຈາກຈີນເດ້ຊັ້ນ. ຕອນໜຶ່ງກໍປະກອບອາວຸດໃຫ້ລາວຂາວເດ້ຊັ້ນ. ຫາກແຕ່ປະກອບອາວຸດໃຫ້ລາວຂາວນີ້ ປະກອບໃຫ້ເອົາໄປ, ໄດ້ອາວຸດມາແລ້ວເກັບໄວ້ໝົດ, ເກັບເອົາເບິດ, ເອົາອາວຸດເຂົາໄປໝົດ. ໄດ້ມາເທົ່າໃດເອົາໄປໝົດ, ກ້ຽງອ້ອຍສອດ. ພວກລາວຂາວຖືກຕົ້ມ, ພວກລາວຂາວຖືກຕົ້ມ. ຫາປະໂຫຍດຈາກເຂົາແລ້ວກໍຖືກຕົ້ມແລ້ວບາດນີ້. ວັງປາວຖືກຕົ້ມ, ທອງລິດກໍຖືກຕົ້ມ ພີ່ນ້ອງ. ນີ້ ອັນນີ້ສຳຄັນເດ້ ຈຸດຢືນນະ. ປະເທດຢູໂຣບເຂົາຢືນຢູ່ຈັ່ງໃດແຫຼະ? ອ້າວ ເມື່ອກ່ອນນີ້ ປະເທດເຢຍລະມັນ ເຂົາເປັນປະຊາທິປະໄຕຢູ່ຝ່າຍດຽວ, ຝຣັ່ງເສດເປັນປະຊາທິປະໄຕຝ່າຍດຽວ, ແລ້ວຝຣັ່ງເສດ ອັງກິດນີ້ສົ່ງເສີມຝ່າຍປະຊາທິປະໄຕ ໃຫ້ສະຖານີຟຣີຢູໂຣບອອກດ່າພວກຜະເດັດການຄອມມິວນິດໃນຢູໂຣບ ແລະ ໃຫ້ເງິນສະໜັບສະໜູນໜ່ວຍເຄື່ອນໄຫວເພື່ອປະຊາທິປະໄຕໃນຢູໂຣບ. ຝຣັ່ງເສດ, ອັງກິດ, ເຢຍລະມັນໃຫ້ເງິນສະໜັບສະໜູນຂະບວນການປະຊາທິປະໄຕໃນຢູໂຣບ ຈົນກາຍເປັນປະເທດທີ່ປົດແອກໄດ້. ເກີດຈາກໂປແລນ, ເກີດຈາກປະເທດຝຣັ່ງເສດ, ເກີດຈາກເຢຍລະມັນ, ເກີດຈາກອາເມລິກາໜູນຟຣີຢູໂຣບ. ອາເມລິກາເຂົາກໍໜູນລາວນີ້, ເຂົາໃຫ້ຟຣີເອເຊຍ. ແຕ່ອີ່ຫ່າເຈົ້າຂອງຫົວໜ້າຟຣີເອເຊຍນີ້ ສະແຕກເງິນແລ້ວໄປພົວພັນກັບລາວແດງ, ເຂົາຈຶ່ງປົດໜ້າທີ່. ດຽວນີ້ບໍ່ແມ່ນມັນຕາຍແລ້ວບໍ່ ອີ່ເຖົ້າຫັ້ນນະ? ມັນຕາຍແລ້ວຕິ? ຍັງອີ່ເຖົ້າໜ້າຫຼ່ຽມຫັ້ນອີກ, ມັນບໍ່ມີງານທຳແລ້ວດຽວນີ້, ມັນວ່າງແລ້ວ. ສະແຕກເງິນຟຣີເອເຊຍ ແຕ່ໄປເວົ້າໂອຍປະເທດລາວ. ມີໝໍອຸ່ນແກ້ວນີ້ໄດ້ມາກໍຍັງຢາກອວຍຢູ່ດຽວນີ້ນະ. ໄດ້ມາຍ້ອນຟຣີເອເຊຍເດ້ ອຸ່ນແກ້ວນີ້ກໍໄດ້. ຢາກອວຍລາວແດງຢູ່ຄູ່ມື້ນີ້ນະ. ຄືຊິຢາກກັບປະເທດຕິໝໍນີ້ກໍໄດ້. ຂ້ອຍດ່າໄປ, ຂ້ອຍຟ້ອງໄປຈົນວ່າ ອັນພວກຟຣີເອເຊຍນີ້ຕົກອຳນາດເບິດແຫຼະ, ເຂົາຍຸບຖິ້ມຊະ, ອີຕາທຳລະຍຸບຖິ້ມຊະ. ເຫັນບໍ່? ບໍ່ເກີດປະໂຫຍດ, ເຂົາຍຸບຖິ້ມ. ບໍ່ມີເຣດິໂອຟຣີເອເຊຍ ບໍ່ມີແລ້ວ. ໄປນັ່ງກິນເງິນເຂົາຟຣີນະ. ເຫັນບໍ່? ດັ່ງນັ້ນປະເທດຢູໂຣບເຂົາປ່ຽນ, ທີ່ເຂົາປ່ຽນເປັນປະຊາທິປະໄຕໄດ້ ມັນມີປະເທດຕ່າງໆ, ມັນມີອັງກິດ, ມີຝຣັ່ງເສດ, ມີເຢຍລະມັນ ແລະ ອີກຫຼາຍໆປະເທດ ເຂົາຮ່ວມມືກັນ ໃຫ້ທຶນພວກຂະບວນການຕໍ່ສູ້ຮຽກຮ້ອງປະຊາທິປະໄຕນີ້ເຄື່ອນໄຫວໄດ້. ຢູໂຣບຈຶ່ງປ່ຽນໄດ້. ແຕ່ສ່ວນໃນອາຊຽນນີ້ໄມ່ມີທີ່ຢືນເລີຍ. ເອົາຕອບມາເບິ່ງດູ. ຂ້ອຍຢາກຖາມຄົນທີ່ມີຄວາມຮູ້ໃນປະເທດໄທນີ້ນະ. ຖ້າລຸງເຄີຍຄິດແບບນີ້ ຍາກ ມັນຈະອະທິບາຍໄມ່ຈົບ ໄມ່ມີທາງຈົບ ແລະ ອ້າວ ກໍບອກໃຫ້ມັນມີທາງຕໍ່ ບໍ່ແມ່ນໃຫ້ມັນຈົບເດ້. ຄັນຢາກໃຫ້ມັນຈົບ ຊິໄປອະທິບາຍຫຍັງ ບໍ່ເວົ້າຫຍັງແລ້ວກໍຈົບແຫຼະ. ລຸງບໍ່ຢາກໃຫ້ມັນຈົບ, ລຸງຢາກໃຫ້ມັນເຂົ້າໃຈຕໍ່, ຢາກໃຫ້ມັນຂະຫຍາຍຕໍ່ນັ້ນແຫຼະ ຈັ່ງເວົ້ານີ້ນະ. ຢາກອະທິບາຍໄມ່ຈົບ, ໄມ່ມີທາງງະ, ໄມ່ມີທາງຈົບ ແລະ ຍາກທີ່ໄທຈະຮ່ວມກັບຄົນມີທັດສະນະໄມ່ຮ່ວມກັນ. ໄທສົ່ງຄົນໄປຕາຍໃນການຮົບໃນເກົາຫຼີ ເພື່ອປະຊາທິປະໄຕ, ສົ່ງໄປຊູດານ, ຕີມໍ ເພື່ອໃຫ້ເຂົາຕັ້ງປະເທດໄດ້. ອັນນັ້ນບໍ່ແມ່ນ ສະຫະປະຊາຊາດເຂົາຂໍອັນນັ້ນນະ. ເຈົ້າບໍ່ໄດ້ໃຊ້ງົບປະມານເຈົ້າດອກ ເຂົາຂໍອັນນັ້ນນະ ເຂົາໃຫ້ງົບປະມານ ໃຫ້ເຈົ້າໄປມີສ່ວນນັ້ນນະ ມັນຄົນລະເລື່ອງ ມັນຄົນລະເລື່ອງ. ເຫັນບໍ່ລະ? ມັນຄົນລະເລື່ອງ. ລັດຖະບານກ່ອນໆກໍສົ່ງຄົນໄປລົບໃນລາວ ຮ່ວມກັນເພື່ອຄວາມປອດໄພຄວາມໝັ້ນຄົງຂອງປະເທດໄທ ມີ. ເຫັນບໍ່ລະ? ລຸງກໍເຄີຍຮ່ວມລົບ ລຸງຂຶ້ນສະໜາມລົບ ຈຳລອງ ສີເມືອງຂຶ້ນສະໜາມລົບ ມີນາຍພົນໄທຍັງມີຊີວິດຢູ່ຕອນນີ້ນະ ທີ່ລຸງກໍຍັງຮູ້ຢູ່ ເຄີຍເຫັນນະ. ລຸງກໍເປັນທະຫານນ້ອຍນະຕອນນັ້ນນະ ເຫັນບໍ່? ຄັນຈະໄປພູດຢ່າງນັ້ນນະ ມັນໄມ່ໃຊ່. ແຕ່ຫຼັງຈາກນັ້ນມານະ ຂະບວນການທີ່ໂປຣໂມດປະຊາທິປະໄຕ ເຄີຍສືບຕໍ່ການພົວພັນ ແລະ ໃຫ້ການສະໜັບສະໜູນຊ່ວຍເຫຼືອທາງລັບໄໝ? ເຄີຍມີໄໝ? ເຄີຍມີການສະໜັບສະໜູນໄໝ? ເຄີຍມີການເຫັນອົກເຫັນໃຈໄໝລະ? ເມື່ອກ່ອນເຄີຍສະໜັບສະໜູນ ແຕ່ວັນນີ້ມັນແປກໄປ. ທີ່ພູດນີ້ຢາກໃຫ້ເຫັນຄວາມແປກໄປ ຄວາມບ້ຽນໄປ ພ້ຽນໄປນະນະ ພ້ຽນໄປເຫັນອົກເຫັນໃຈຜະເດັດການຫຼາຍກວ່າ ພ້ຽນໄປຊື່ນຊົມໃນຜະເດັດການຫຼາຍກວ່າ ລັດຖະບານທຸກຍຸກທຸກສະໄໝທີ່ລຸງເຫັນມາເນີ້ຍ ຕັ້ງແຕ່ສະໄໝໃນລັດຖະບານປະຊາທິປັດ ລຸງເຄີຍລົມກັບທ່ານສຸລິນ ເພັດສຸວັນ. ທ່ານ ດຣ. ສຸລິນ ເພັດສຸວັນ ເຫັນໃຈຜົມນະ ໃຫ້ຜົມໄດ້ລົມ 30 ນາທີນະ ແຕ່ຄົນອື່ນໄມ່ໄດ້ເຫັນ ທ່ານຊວນໄມ່ເຫັນ ຄົນອື່ນໄມ່ເຫັນ ສຸທັດ ເງິນໝື່ນ ໄມ່ເຫັນນະ. ຂໍພູດອີກສື່ໄປອີກຫຼາຍສື່ນະ. ຕອນລຸງໄປເມືອງໄທນີ້ ສຸທັດ ເງິນໝື່ນ ໂທເຂົ້າລົດນີ້ນະ ລຸງນັ່ງຢູ່ໃນລົດຄັນນັ້ນແຫຼະ. ປະເທດໄທ 92 ຍັງໄມ່ມີໂທລະສັບມືຖືນະ ໃນຕອນນັ້ນນະ ແຕ່ໃນລົດທີ່ລຸງນັ່ງນັ້ນມີໂທລະສັບມືຖືຕິດລົດ ມີໂທລະສັບເຂົ້າ. ຜົມໄດ້ຍິນສຽງສຸທັດ ເງິນໝື່ນ ໂທເຂົ້າມາ ລັດຖະມົນຕີຕ່າງປະເທດ ຫຼື ລັດຖະມົນຕີອະໄລໄມ່ຮູ້ ຄົນອີສານນີ້ແຫຼະ ເປັນຜູ້ແທນພັກປະຊາທິປັດ. ລຸງນັ່ງໃນລົດຄັນນັ້ນນະ ແລ້ວຄົນທີ່ພາລຸງໄປນັ້ນບອກວ່າ ເຂົາຈະເອົາຂ້າງໄຫນ ຈະເລືອກລຸງ ຫຼື ເລືອກຄົນອື່ນ. ເຂົາພູດແບບນັ້ນ ລຸງກໍໄດ້ຄຳຕອບທັນທີ ໄມ່ເປັນໄລພີ່ ຖ້າພີ່ຄັບອົກຄັບໃຈ ໄມ່ຕ້ອງມີການພົວພັນກັນນະພີ່. ເຂົ້າໃຈແລ້ວບໍ່ເວົ້ານີ້ນະ ມັນແມ່ນເລື່ອງ ລຸງບໍ່ແມ່ນຄົນທີ່ວ່າບໍ່ຮູ້ຈັກໃຕ້ຈັກເໜືອໃດເລີ ທີ່ລຸງເວົ້ານີ້ນະ ລຸງເວົ້າແຈ້ງຊັດເລີຍແຫຼະ. ອັນນີ້ຜົມຮັບປະກັນເລີຍ ຈາກທັດສະນະຄົນດີຂອງລຸງແຜ່ອອກໄປ ນຳສົງສານຄົນ ໜ້າສົງສານຄົນລາວຈິງໆ. ໃຊ່ ກໍລຸງພູດຄວາມຈິງໃຫ້ສົງສານນັ້ນແຫຼະ. ຖ້າສົງສານແລ້ວເຂົາທຳອະໄລ? ຄົນສົງສານຄົນມັນທຳອະໄລ? ມັນກໍຕ້ອງເປີດປະຕູໃຫ້ ຫາທາງອອກ ຫາທາງແກ້ ຫາທາງເຈລະຈາ ຫາເທິງໃຫ້ລາວນີ້ໄດ້ມີສ່ວນ. ຢ່າລືມນະ ຕາຕະລາ ເຫັນປະໂຫຍດໄໝເນີ້ຍ? ທີ່ລຸງພູດເນີ້ຍເຫັນປະໂຫຍດນະ. ຄົນລາວໃນຕ່າງປະເທດນະ ມີ 2 ລ້ານຄົນ ແລະ ເຂົາມີຄວາມຮູ້ແລ້ວຕອນນີ້ນະ ເຂົາມີຄວາມຮູ້ຄວາມຫຼັກແລ້ວ. ຖ້າໄມ່ເຊື່ອຈິງໆ ກໍຖາມທີ່ນັກຮຽນໄທມາ 45 ຄົນທີ່ກັບໄປນະ ໄປຖາມເຂົາດູຊິ. ເຂົາເປັນລູກບຸນທຳລຸງຕັ້ງສີ່ຫ້າຄົນ. ຖາມເຂົາ ຖາມປະຫວັດລຸງຊິ ວ່າລຸງເຄີຍຊ່ວຍເຂົາໄໝ? ເຄີຍຮັບຕ້ອນເຂົາໄໝ? ເຄີຍໃຫ້ໂອກາດເຂົາໄໝ? ໄປຖາມເຂົາຊິ ວ່າລຸງຮັກຄົນໄທຍັງໄງ? ຄຸນປະຕິບັດກັບຄົນໄທຍັງໄງ? ເຂົາມານີ້ ເຂົາໄມ່ໄດ້ມີພໍ່ມີແມ່ ເຂົາໄມ່ໄດ້ມີໃຄເລີຍ. ເຂົາໂດດດ່ຽວ ເຂົາມາ 4-5 ປີນະ. ໄປຖາມເຂົາຊິ ວ່າລຸງສຸນທະລາເປັນຄົນຍັງໄງ? ນີ້ ແລະ ຖ້າໃຫ້ການຮ່ວມມືກັບຄວາມຄິດທີ່ເປັນປະຊາທິປະໄຕ ຄວາມຄິດທີ່ເປີດກວ້າງ ທີ່ພັດທະນາ ອະນາຄົດປະເທດໄທຈະໄດ້ປະໂຫຍດກັບຄົນລາວພວກນີ້ໄໝ? ໄດ້ແນ່ນອນ. ຄົນທີ່ມີຄວາມຮູ້ ຄົນທີ່ພົວພັນກັບຕ່າງປະເທດ ຄົນທີ່ມີການ ສົມວັນໜຶ່ງລຸງກັບໄປ ຫຼື ລູກລຸງກັບໄປເປັນນາຍົກຂອງປະເທດລາວ ສົມມຸດເປັນປະທານປະເທດຂອງປະເທດລາວ ຈະໄມ່ເສຍດາຍເຫຼີ? ຈະໄມ່ເສຍດາຍເຫຼີ? ໂອ້ຍ ຄັນຮູ້ແຕ່ກີ້ ມັນກໍພົວພັນກັບລຸງສຸນທະລາແລ້ວ ມັນກໍຕ້ອງເວົ້ານຳກັນນະແມ່ ແມ່ນບໍ່ລະ? ໄປຫາລຸງສຸນທະລາກໍຍັງຊິງ່າຍກວ່າເດ້. ໂອ້ຍ ລາວເວົ້າງ່າຍເດ້ນີ້. ແຕ່